ትሬም ወቅሩም ደገኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ። ለትሌኮ እግል ዮም ምሴ ለዳላ አክባር እቀድም እግልኩም። ቀደሙ ላኪን ሐብሬ እብ ክሱስ ዒድ አልፈጥር ሀለ እግልነ ዲቡ እግል ዐዴኩም። ሄለል ወርሕ ሸዋል ለበሽር ወርሕ ፈጅር ከሚሽ 14 ዩንዮ 2018 ምሴት እግል ልስረቅ መስኢት ገብእ ቱ። ምን ሐረስ እሊ ኩሎም ሙስልሚን እትላ ለትዘከረት ምሴት እንዴ ረከዘው እግል ልታብዖ ወርሕ ክምሰል ቃለ ረአ ሄኔት ለቀርበ ፈርዕ መክተብ እፍታእ አው ህዬ ምጅልስ አውቃፍ እግል ለሐብር። ወርሕ ሸዋል እተ ትዘከረት ዕለት ክምሰል ሐቆ ለተአከደ ዒድ አልፈጥር ጅምዓት ዮም 15 ዩንዮ እግል ልግባእ ቱ። ሐቆ ኢተአከደ ላኪን ጅምዓት 15 ዩንዮ ናይ ደንጎባ ወርሕ ረመዳን እንዴ ገአት ዒድ ሰንበት ንኢሽ 16 ዩንዮ እግል ትግባእ ቱ። በኪት ዒድ አልፈጥር መክተብ እፍታእ ወሽኡን እስላም። ሓይሳም መተቅብለትና ዲብ አክባርና እግል ንትዐዴ ሰልፍ አርእስ አክባር። ውዛረት ዓፍየት ማሕበር ጎማት ወዴት። እት መጎሎ ሕርያን ደገጊት ገብአ። እት ሕርጊጎ ሸትል ሾራ ልትሰርገል። ማቅዶንያ ስሜት ሐዳስ ትሳድቅ። እት ቦሊቭያ ነድ ባዕሳ ደፋ። እትሓድ ኤሮጳ ዐስከርየቱ ለአደቅብ። አርእስ ለአክባር ታብዑ ጸናሕኩም፣ አዜ ህዬ ዲብ ተፋሲሉ። ውዛረት ዓፍየት ፈህም ሰብ ሽርከታ እታ ለለዐዴ ወለኢለዐዴ ሕማማት እንዴ ትወቀላ እግል ዳፍዖቶም ጅህድ እግል ልግባእ ለአመመ ማሕበር ጎማት፣ እት ዮም 12 ወ13 ዩንዮ እት ቃዐት እስብዳልየት ኦሮታ ሰርገለት። እት ውዛረት ዓፍየት ናይ ዶሉ ሙዲር ዓም ቅስም ዓፍየት ሸዐብ ዶክተር ዐንደብርሃን ተስፋጽዮን እተ አስመዐ ከሊመት፣ ለኢለዐዴ ሕማማት ጨቅጥ ደም፣ ልብ፣ ሰረጣን፣ አዝመት ወሱከሪ እት ዐለም ፈርሀት ምነ ከልቆ ሰኖታት ብዙሕ ክም ወደው እንዴ ሸርሐ፣ ለመባደረት እግል ዳፍዖቶም ወመደረቶም እግል አንቀሶት ለትከድም ወጠንያይት ልጅነት አሰሶት ክምሰል ትሸርሐ። እተ ሙናሰበት አስባብ፣ አሻይር፣ መደረት ወጠባይዕ ናይ እሎም ሕማማት ለወዴሕ እብ መኤምረት ሸርሕ ትቀደመ። ለመኤምረት እተ ሀበው ሸርሕ፣ እሎም ሕማማት እት ክል አምዕል እበ እሉ እንወዴ ወራታት ነብራ ወወለፍ ክም ለአነብቶ እንዴ ሸርሐ፣ አትነኖት ሰጃይር፣ ስትየት ኸምረት፣ ለኢትሳዌት ወደማነታ ለኢተአከደት ነብራ፣ ክምሰልሁመ ኢሀለዮት ሐረከት ምነ እብ ብዝሒ ለልትረአ አስባብ ክምሰልቶም ወደሐው። እብ ተውሳክ መርመራ እንዴ ትወዴ ሓለት ዓፍየትካ ድልየት፣ ራትዕ ንስአት አድውየት ታብዖት፣ አትነኖት ሰጃይር ምን አካን ዓም ለትመንዕ ስያሰት ፈዓልየት አከዶት፣ እት አስባብ ወመደረት ለኢለዐዴ ሕማማት ተውዕያት አደቀቦት ወብዕድ ምና መትሐሰር ለለአትሐዝዮም ክምሰልቶም ሐበረው። እት ቅስም ዓፍየት ሸዐብ መስኡል ውሕደት መርመራ ለኢለዐዴ ሕማማት አሰይድ ተስፋልደት ወልደአብ እግል ኤሪና እተ ሀበየ ሐብሬ፣ እሊ ሕማማት 70 ምን ምእት ምኑ ምስላ እት ዐምልየት መንበሮና ለእንወዴ ወራታት ክም ልትጻበጥ እንዴ ሸርሐ፣ እት መጅተማዕና እግል ዳፍዖቶም ለተአቀድር አሆታይ ተቅይር እግል አምጽኦት ዶር ናይ ኩሎም አጅህዘት ምህመት ክምሰልታመ አፍሀማ። እት መጎሎ እት ስስ እዳረት ደዋይሕ ሕርያን መስኡሊን እዳራት ደዋይሕ ወመመቅርሐት ሽቅል ወለጃን ደገጊት ሰርገላ። ሀደፍ ለሕርያን ለእት ሽቁል ለጸንሐው እብ ብዕዳም እንዴ ትበደለው፣ ሸዐብ ለሔሳ ክዳማት እዳረት ለረክብ እበ አርደት አጥፍሖት ክም ዐላ ለሐበረ ሙዲር ለሙዲርየት አሰይድ አብርሃም ኪዳኔ፣ ለሐዳይስ ለተሐረው መስኡልየት ዐባይ ጻውራም ክም ህለው እንዴ ፈህመው፣ እብ አማነት ወመሰባል እግል ልክደሞ አትፋቀደ። ለተሐረው ሐዳይስ እዳሪን እብ ተረቶም፣ እግል ሸዐቦም እብ ነሳሐት ወመሰባል እግል ልክደሞ ክምሰልቱ ዲበ ሙናሰበት አከደው። ስካን እዳራት ደዋይሕ ሕርጊጎ ሙዴርየት ባጽዕ እት ግንራሪብ በሐር ተረት ዛይደት ለቡ ሸትል ሾራ በህለት ማንግሩቭ ሰርግሎ ህለው። ህቶም እግል ኤሪና እተ ሀበዋ ሐብሬ፣ እብ መዓውነት ውዛረት ርዝቅ በሐር ወእዳረት መዲነት ለትነሰአት መባደረት ሸትል እት ለሐምዶ፣ ለድዋራት እት አክተር እግል በደሎቱ ለገአ ጅህድ እግል ልትዓወት ደለ ምኖም ትጠለብ እግል ለአትምሙ ዱሉያም ክምሰል ህለው አከደው። መስኡለት እዳረት ደዋይሕ ሕርጊጎ አሰይደ ሐሊማ ዑስማን፣ ምን ሰነት 2002 አስክ 2004 ለትሰርገላ ወራታት ሸትል ሾራ ፍገሪት ሰኔት ምና ትረከበት ምኑ፣ እብ ሰበብ መትአታታይ አዳም ወንዋይ ክም ሰርታት ልትፈቀድ ምን እሊ ደርስ እንዴ ትረከባ፣ እብ ዋስዕ ጻብጣሙ ክምሰል ህለውመ አፍሀመት። ለእት አግዳም በሐር ልሰርገል ለህለ ወራታት ሸትል ሾራ፣ አተላላይ ናይለ ቀደም ለገብእ ለጸንሐ ወራታት ክምቱ ለሐበረ መስኡል ፈርዕ ርዝቅ በሐር አሰይድ ሳምሶም ዘከርያስ እብ ተረቱ፣ መጥመጦር ለእት ሸትል ለገብእ ጅህድ እግል መናፍዕቱ ወአህምየቱ ለከስስ ተውዕያት ወመሓደራት እግል ሸዐብ ልትሀየብ ክምሰል ሀላ፣ ስካን እት ሰርገል ናይለ በርናምጅመ ዶሮም እግል ለአዚዶ ትፋነ። እት ድባርዋ ዝያድ 200 ሸባባት ሸቃለ ሕኩመት ለሻረከው እቱ፣ እት ወቀሎት ፈዛዐት እቱ ለረከዘት መሓደረት እት ዮም 8 ዩንዮ ተህየበት። እት እዳረት አቅሊም ግብለት ሙዲር ዓም ቅስም ዓዳት ወርያደት አሰይድ አብርሃም ዮሃንስ ዲብ ሀበያ መሓደረት፣ ፈዛዐት ዛይደት አሳስ ድቁብ መትነዛም ክምተ እንደ ሸርሐ፣ ሸባባት ኩሉ ለእግሉ ሰምዖ እብ ገበይ ራትዐት እንደ ገይመመው፣ ወቅቶም እት ጠወሮት አርወሐቶም ወተቅይር ድዋራቶም እግል ለአውዕሎ ትፋና። ሙዲር ሙዴርየት ድባርዋ አሰይድ ፍረወንጌል ተክለሃይማኖት እብ ተረቱ፣ ዶር ሸባባት ሸቃላ ዲብ አቅሊም እብ ዓመት እት ወራታት ርያደት ወኬዋ ሄነ እብ ፍንቱይ ለልትሐመድ ክምሰልቱ እንደ ሸርሐ፣ በርናምጅ ዐማር እግል ልሰርገል ተረት ዐባይ እግል ለአግዱ ትወሰ። እሊ ክና እንደ ህላ፣ ምን ዮም 14 አብሪል እስክ 31 ማዮ እንደ አንበተ፣ እት ፍንጌ ሸቃለ ሕኩመት ዲባ ለገብአ ጅግራ ለተዐወተው ጀዋኢዝ ክምሰል ተህየበ ወኪል ኤሪና አትአመረ። ሓይሳም መተቅብለትና ሐቆ እላ መተዓደይት ህዬ አኽባር ካርጅ። መቅዶንያ ወግሪክ እት ስሜት ለዐለ እለን መክሐዳ እግል ልባልሐ ክም አተፈቅያ ርኢስ ውዘራእ መቅዶንያ ዛራ ዛኢቭ እት ዮም 12 ዩንዮ አትአመረ። ርኢስ ውዘራእ ዛኢቭ እተ ሀበየ ሸርሕ ሰሓፊ፣ እብለ ብጽሕት ለህሌት እትፋቅየት ዐዱ፣ እት እድንያይ ልግበእ ወብዕድ ወራታት እብ ጅምሁርየት ቅብለት መቅዶንያ እግል ትሰመ ክምሰልቱ ሐበረ። ለትበጽሐት እትፋቅየት እት ደስቱር ናይለ ዐድ እግል ትትከተብ ክምሰልቱመ ርኢስ ዛኢቭ ሸርሐ። ርኢስ ውዘራእ ዞራ ዛኢቭ እብ ተውሳክ ህግየ ዐዱ ሄነ፣ እት መነዘመት ምጅልስ ቅራን ወሙዋጥኒኑ ቃኑንያይ ከብተ እግል ትርከብ ክምሰል አተፈቀው ተአመረ። መቅዶንያ እት መጅተመዕ ዐለም ትሰመ እበ ለጸንሐት ጅምሁርየት መቅዶንያ ለትብል ስሜት፣ ናይ ቅብለታይ አቅሊም ግሪክ ስሜት ምንጋድ ታሪክ ውርስ ታሪክ እቱ እግል ተሓፍዝ ወምን ግዋረ ደውለት ሐቅ ምልክየት ምኑ እንደ ፈርሀት እት ድቁብ መክሐዳ ናይ ስሜት ክምሰል ዐለት ተቃሪር ለሐብሮ። እለ መክሐዳ ናይ ስሜት መቅዶንያ እት ዕዱ እትሓድ ኤሮጳ ወኔቶ እግል ትግባእ ለትወዲ ጅህድ መታክል ዐቢ ጋብእ እታ ክምሰል ዐላ ልትሸረሕ። እት ግብለት ቦሊቭያ ለትከለቀ ነድ ድባዕ ዝያድ 100 ሄክታር ድባዕ እብ ነድ ክምሰል ነደ ዔማታት አክባር ሸርሐያ። ለነድ እግል ራቀቦት እብ 300 አዕዳእ ፖሊስ ለትሰደው ውሕዳት መቅስነት እሳት ፍሩራም ክም አስመነው ለሐበረው ተቃሪር፣ ዮም 12 ዩንዮ እት ሐንቲ መራቀበት ክምሰል አተ ሐበረው። እበ አስክ እለ አስባባ ለኢትደሌት ብቆት ደገጊት ብዙሕ ክምሰል ደመራ ለሐበረው ተቃሪር፣ ብዝሓም ስካን እምበል መሕደሮ ክምሰል ትፈርፈው አፍሀመው። እተ ድዋራት ሐድ 80 ኪሎ ሜተር እት ሰዓት ለልትፌተት ወለውል ሰበት አስመነ፣ ለነድ እት ድዋራት ዋስዕ እግል ልትመደድ ክም ቀድረ ወእግል ራቀቦቱ ስዱድ ክምሰል ዐለ ሰብ መዝ ቦሊቭያ ሸርሖ። ደዓመ እተ አቅሊም ሕድ ለትሸብህ ብቆት ነድ ድባዕ ክምሰል ሳደፈት ተቃሪር ለአፍህሞ። እትሓድ ኤውሮጳ መቅደረት ዐስከርየት እግል አደቀቦት 13 ቢልዮን ዩሮ እንደ የመማ፣ ለሜዛንየት እት አምሪካ ለዐለ እታ ተርኪዝ እግል አንቀሶት ወሐቆ ፈጊር ብሪጣንያ እግል ኢትሳድፍ ለትትፈራህ ነቃስ እት መጃል ድፋዕ ክምሰልቱ ሰብ መዝ ናይለ እትሓድ ለሐብሮ። እትሓድ ኤውሮጳ እት መቅደረት ድፋዑ ተእሲር ጋብእ እቱ ክምሰል ሀለ መተቅብለት ናይለ አድዋር ለአፍህሞ። ብሪጣንያ እት ሰነት 2019 ምን እትሓድ እግል ትፍገር በርናምጅ ክምሰል ባ ለሐበረው ተቃሪር፣ ለስታት እግል ለዐለ መጋድዐት ድፋዕ ዝያድ ለኬልም ክምሰልቱ ፈርሀቶም ሸርሖም። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።